ປາດເຕີ ພີ່ນ້ອງເອີຍ ສວນລຸມພິນີ ນັກທ່ອງທ່ຽວເຍອະ ມາທ່ຽວຊົມສັດຕົວເງິນຕົວທອງ. ວ່ານົກເກືອນົກເກືອປາ ພີ່ນ້ອງ. ບັນຍາກາດ ປາດເຕີ ພີ່ນ້ອງເອີຍ. Did you see? Well, yes or no? Did you see this? ດຽວນີ້ແຫຼະ ນີ້ແຫຼະ ນີ້ແຫຼະ ນັກທ່ອງທ່ຽວຊື່ນຊອບ. ນີ້ ຕົວເງິນຕົວທອງ. ນີ້ ນັກທ່ອງທ່ຽວຊື່ນຊອບເລີຍ ຕົວເງິນຕົວທອງ. ສະຫວັດດີ ແລະ ສະບາຍດີພີ່ນ້ອງເບິດສູ່ຜູ້ສູ່ຄົນ. ຍິນດີຕ້ອນຮັບເຂົ້າສູ່ຊ່ອງມົນບັນນາພາເລາະຄືເກົ່າພີ່ນ້ອງ. ຕອນນີ້ມົນບັນນາກໍປ່ຽນບັນຍາກາດມາທີ່ສວນສາທາລະນະເມືອງໄທ ພາພີ່ນ້ອງມາເບິ່ງມາຊົມ ບັນຍາກາດທີ່ສວນລຸມພິນີ. ນັກທ່ອງທ່ຽວເຍອະ. ສວນນີ້ກໍເປັນທີ່ຖືກອົກຖືກໃຈຂອງນັກທ່ອງທ່ຽວ. ແມ່ງຫວານກັນກັບແຟນດູກໍຮູ້ແລ້ວ. ສວນລຸມພິນີ ກາຍເປັນສວນນັກທ່ອງທ່ຽວໄປແລ້ວພີ່ນ້ອງ. ຄົນຊອບດູກັນໃຫຍ່. ຂ້າງບົນກໍມີນົກ ມີກາພີ່ນ້ອງ. ບັນຍາກາດສວຍງາມ. ມາເລາະມາທ່ຽວກໍຊື່ນໃຈເນາະ ປີເຕີ. ຄືເຈົ້າວ່າແຫຼະ ເຫັນຫຍັງເກາະ ຢາກເຫັນກໍມາຢູ່ທີ່ນີ້ເນາະ ເຫັນໝົດທຸກສິ່ງທຸກຢ່າງ. ອັນນີ້ເພື່ອນເກົ່າ ແມ່ນບໍ່? ເພື່ອນປີເຕີບໍ່? ນີ້ພີ່ນ້ອງ. ໂອ້ ໜ້າຮັກ. ຕອນນີ້ກໍເຈີນ້ອງມຽວນະ. ໜ້າຮັກເນາະ. ນີ້ນ້ອງມຽວນະຄັບນະ. ເຫັນໝົດພີ່ນ້ອງ ທຸກສິ່ງທຸກຢ່າງຢູ່ທີ່ສວນ. ມາພີ່ນ້ອງ ມາເບິ່ງທາງນີ້ ນັກທ່ອງທ່ຽວກຳລັງເລີ່ມມາ ຕອນເຢັນໆ ພີ່ນ້ອງ ຕອນຄ່ຳໆ ນັກທ່ອງທ່ຽວມາທ່ຽວກັນເຍອະ. ໂອ້ ພີ່ນ້ອງ ນອນຕາກແດດ ນອນອາບແດດ ຝຣັ່ງ ຫຼືວ່ານັກທ່ອງທ່ຽວນັ້ນແຫຼະພີ່ນ້ອງເອີຍ. ປະເທດໄທມີຄວາມປອດໄພ ນັກທ່ອງທ່ຽວກໍຫຼັ່ງໄຫຼກັນເຂົ້າມາພີ່ນ້ອງ ຊື່ນຊອບ ຊື່ນຊອບເມືອງໄທ. ບັນຍາກາດຍາມແລງພີ່ນ້ອງ ທີ່ສວນລຸມພິນີ. ນັກທ່ອງທ່ຽວເຍອະ ຊື່ນຊອບເມືອງໄທ. ຫຼັ່ງໄຫຼກັນມາທ່ຽວ ບໍ່ຮູ້ວ່າກີ່ລ້ານກີ່ແສນຄົນທຸກໆປີ. ຢາກໃຫ້ທາງ ສປປ ລາວ ບ້ານຜົມເປັນແບບນີ້ເດ້ ມີສວນສາທາລະນະທີ່ທ່ອງທ່ຽວ ຫຼືວ່າໝ່ອງນັ່ງໝ່ອງເຊົາ. ນັ່ງກັນຊິວໆ ຍາມເຢັນ. ໂອ້ ພີ່ນ້ອງເອີຍ ເປັນບັນຍາກາດທີ່ສວນລຸມພິນີ. ອາກາດກໍເຢັນດີ. ຕອນນີ້ກໍເປັນເວລາ 5 ໂມງເຢັນພີ່ນ້ອງ. ປາດໂທ້ ສວຍງາມເຢັນດີ. ເກັບພາບບັນຍາກາດໃຫ້ ຫ້ພີ່ນ້ອງໄດ້ເບິ່ງໄດ້ຊົມ. ບາງທີພີ່ນ້ອງຢູ່ທາງ ສປປ ລາວ ພໍ່ແມ່ ປ້າໆ ນ້າໆ ທີ່ບໍ່ໄດ້ເຄີຍມາກຸງເທບ ພີ່ນ້ອງ ກໍໄດ້ຍິນແຕ່ຊື່ວ່າສວນລຸມພິນີ. ບ້ານເພິ່ນມີຄ່າ ບ້ານເຮົາຕັດຖິ້ມ. ແມ່ນບໍ່? ຕົ້ນຫຍັງນີ້? ຕົ້ນອີລາວະດີ. ອໍ ຕົ້ນຈຳປາ. ແມ່ນບໍ່? ຕົ້ນຈຳປານັ້ນແຫຼະ ຢູ່ທີ່ໄທເພິ່ນຊິເອີ້ນອີລາວະດີເນາະ. ແມ່ນ. ຍາມມັນເປັນດອກກໍຊິງາມເດ້ນີ້ ເພິ່ນປູກໄວ້ ຕົ້ນອີລາວະດີ ຫຼືວ່າຕົ້ນຈຳປາ ພີ່ນ້ອງ. ຢູ່ບ້ານເຮົາກໍໝົດເລີຍແຫຼະ ຢູ່ບ້ານເຮົາບໍ່ຄ່ອຍມີເດ້. ດອກມັນງາມແມ່ນບໍ່? ດອກ ຈຳປາຂາວກໍມີ. ຈຳປາຂາວກໍມີ ຈຳປາຂາວ ຈຳປາແດງ ທີ່ບ້ານເຮົາຕັດຖິ້ມກັນໝົດ ໄມ່ເຫຼືອ. ຢູ່ທີ່ເມືອງໄທ ເຂົາເຈົ້າຈະປູກໄວ້ສວນສາທາລະນະ ໃຫ້ນັກທ່ອງທ່ຽວມາຢູ່ມາເຊົາ ນັ່ງກັນຊິວໆ ນອນກັນຊິວໆ. ພາພີ່ນ້ອງມາເລາະມາຊົມມາເບິ່ງ. ເມືອງທີ່ໜ້າຢູ່ ຄືບາງກອກ ໄທແລນ ພີ່ນ້ອງ. ຢູ່ແລ້ວມີຄວາມສຸກ ຢູ່ແລ້ວສະຫງົບ ສະດວກສະບາຍ ນັກທ່ອງທ່ຽວກໍເລີຍຊື່ນຊອບ. ຍາມຄ່ຳໆ ເຢັນໆ ແບບນີ້ ພາກັນມານອນຊິວໆ ຢູ່ລິມນ້ຳ ອາກາດກໍຈະເຢັນດີ. ມົນວັນນາກໍຊິຍ່າງແບບເລັວໆແດ່ ເດີນແບບເລັວໆແດ່ ໃຫ້ພີ່ນ້ອງໄດ້ເບິ່ງໄດ້ຊົມ. ເປັນບັນຍາກາດທີ່ສວນລຸມພິນີ. ນັກທ່ອງທ່ຽວຊອບມາກ ເດີນທ່ຽວກັນສະໜຸກເລີຍ. ຢາກໃຫ້ບ້ານຜົມເປັນຢ່າງນີ້ເດ້ ມີຄົນເຂົ້າມາເດີນເຂົ້າມາທ່ຽວກັນເຍີະໆ. ແຕ່ວ່າຢູ່ເມືອງໄທ ເພິ່ນກໍບໍ່ໄດ້ໂປຣໂມດ ເພິ່ນກໍບໍ່ໄດ້ອັນນັ້ນ ແຕ່ກໍມີຄົນໂປຣໂມດກັນເອງພີ່ນ້ອງ ຫຼືວ່າຢູທູບເບີຫຼາຍໆຊ່ອງທີ່ໄດ້ມາທ່ຽວ ຫຼືວ່າມາຖ່າຍອອກສື່ໂຊຊຽວ ໃຫ້ຄົນໄດ້ຮັບຮູ້ວ່າທີ່ນີ້ເມືອງໄທ ສວນລຸມພິນີ. ຍາມແລງໆ ຍາມເຢັນ ເພິ່ນຊິກໍມາເດີນກັນເຍີະ. ເດີນກັນເຍີະມາກພີ່ນ້ອງ ມີຄວາມສວຍໆງາມໆ ໃຫ້ໄດ້ເບິ່ງໄດ້ຊົມ. ນີ້ ດອກໄມ້ກໍເປັນສວຍ ສວຍງາມເລີຍ. ນີ້ຖ້າເຫັນນ້ອງໝຽວ ເຂົາກໍຊິຖ່າຍພາບເປັນທີ່ຈະລຶກ ເອົານ້ອງໝຽວດ້ວຍ ຖ່າຍພາບເອົານ້ອງໝຽວດ້ວຍ. ນ້ອງໝຽວກໍຊື່ນຊອບຄົນ ຄົນເດີນໄປເດີນມາກໍຖ່າຍຄລິບ ຖ່າຍນ້ອງໝຽວ. ເປັນບັນຍາກາດອັນສວຍງາມພີ່ນ້ອງ ມີສະເໜ່ ດຶງດູດນັກທ່ອງທ່ຽວ ປີໜຶ່ງຫຼາຍໆລ້ານຄົນພີ່ນ້ອງ ທີ່ເຂົ້າມາທ່ຽວ. ຖ້າຄົນໄຫນມາປະເທດໄທ ມາໄມ່ເຖິງສວນລຸມພິນີ ຖືວ່າຄົນນັ້ນໄມ່ໄດ້ມາເມືອງໄທພີ່ນ້ອງ. ນີ້ ນັກທ່ອງທ່ຽວກໍເຍີະ ວິ່ງກັນແບບຊິວໆ ອອກກຳລັງກາຍ. ເອົາ ພີ່ນ້ອງ ມາເຖິງນີ້ກໍຈະໄດ້ປິດຄລິບໄວ້ກ່ອນ. ຖ້າຊື່ນຊອບກໍກົດໄລ ກົດແຊ ກົດຊັບສະໄຄຣບນຳພີ່ນ້ອງ. ພື່ອຈະບໍ່ພາດຄລິບໃໝ່ໆ ໃຫ້ພີ່ນ້ອງໄດ້ເບິ່ງໄດ້ຊົມ. ໄປແລ້ວພີ່ນ້ອງ, ພົບກັນໃໝ່ຄລິບໜ້າເດີ.